መርሐባ ብኩም ሐይሳም ወሐይሳት መተቅብለትነ ሰላመቼ አቀድም። እግል ለሰዓት ለለዳለ አክባር ከበት ዐድ ወካርጅ እንተ ጸበጥኩም ማጽኩም ህሌኮ። ሰልፍ አርእስ አክባር። ዲብ እቅሊም ምግብ መሻረከት አዋልድ አንሳት ዲብ ዐማር ሐርስ ለከስስ ወዐለ ገብአ። ዲብ ሙዲርየት ድባርዋ እተይ እብ ኬዋ ልትከምከም ሀላ። ዲብ ሙዲርየት ሀይኮተ መሓደራት ሽክር ጠቢዐት ትነዘመ። አሜሪካ ጀርበ ሰዋሪክ መዐደይ ሕዱድ ክምሰል ወዴት ተሐበረ። ሕኩመት ብሪጣንያ ዲብ መአሰሳት ወአፍራድ ሩስያ ወሱክ መናዕ ክምሰል ቀረረት ሸርሐት። ቻይና ወማሌዥያ እት መጃላት እቅትሳድ ወትጃረት እትፋቅ ሸራከት ፈረመያ። ተፋሲል አክባር። መሻረከት አንሳት ዲብ ዐማር ሐርስ ወሸቅል ወቀሎት ወጠንያይ ወዐለ ገብአ። ተፋሲሉ ምን መንሱር ዐስማን። እብ መዓወነት ውዛረት ሐርስ ወመሕበር ወጠን አንሳት ኤረትርያ ለትነዘመ መሻረከት አንሳት ዲብ ዐማር ሐርስ ወሸቅል እግል ልትወቀል ለአመመ ወጠንያይ ወዐለ፣ ናይ ሕበር መሻረከት አንሳት ዲብ ዐውቴ ዐማር ሐርስ እት ሐንቴላ ትብል ስቅራት፣ እት ዮም 7 ኖቨምበር ዲብ አስመረ ገብአ። ዲብለ ወዐለ ስትራቴጂታት ወስታቲባት አከዶት ደማነት ነብረ ለልብል፣ ምን ሰነት 2024 እስክ ሰነት 2028 ለልትመደድ በራምጅ ዐማር ውዛረት ሐርስ ለከምከመ፣ እብ ወዚር ሐርስ አሰይድ አረፋይነ በርሄ ለትቀደመ ሸርሕ እንደ ተሓበረ ዲቡ፣ ዶር ወሱክ ደራይብ ዲብ ሐርስ ሸቂ ቀፈሶ ሙይ ክም ሽቅል፣ አዳለዮት ሽፍር ጠቢዐት ምን ግማመት ቤት፣ መሻረከት አዋልድ አንሳት ዲብ አፍረዮት ቅዛእ ለባ ነብራ፣ ምህዞ ወስናዐት ሐርስ ክምሰልሁመ ሐዞት ደሐን ዲብ ፈርያት ሐርስ ለልብል ሸርሕ ወውረቅ ቀርባ። እብ ገበይ መሕበር ወጠን አንሳት ህዬ፣ ዶር መሕበር ወጠን አንሳት ዲብ ጠወሮት አዋልድ አንሳት እብ ለልብል አርእስ፣ ዲብ አሳሲ አህዳፍ ወበራምጅ ሽቅል መሕበር ለረከዘ ሸርሕ ርኢሰት መሕበር አሰይዳ ተኽአ ተስፋ ሚካኤል፣ ክምሰልሁመ ስትራቴጂታት ጠወሮት አንሳት፣ መባደረት አፍረዮት ሽፍር ጠቢዐት ወመሻረከት አንሳት ዲብ ደማነት ለባ ገበይ መትነፈዖት ድድ ባልዒን አስማም፣ ተጃርብ አፍረዮት ጠቢዐታይ ድድ ባልዒን እት አቅሊም ምግብ፣ ተእሂላት ምህነት አንሳት ክምሰልሁመ ወራታት በርናምጅ ንኡሽ ተምዊል ለልብል ሸርሕ እብ ውቁላም ሰብ መዝ ናይለ መሕበር ቀደመ። መሻረከት ህድግ ሕበር ሐቆለ ወደው፣ ዲብ ጥዉር አሽቃል ሐርስ እብ ዓመት፣ ቀላየት ፈርያት ሐርስ እብ ፍንቱይ ለልትፈረረ አንሳት ለበዝሐ እበ ገበይ እግል ትትረከብ፣ ዲብ መትነፈዖት አርድ ወጠለብ ዐዳገ ፈርያት ሐርስ ለህለ መታክል ሐል እግል ልርከብ፣ ዲብ ወራታት ሐርስ ለረከዘ ተእሂላት ወበራምጅ እብ ፈዛዐት እግል ልሸቀ ዲቡ፣ መዓወነት ክልኢቱ ለጀሀት እግል ትተረድ፣ ሓድረት መሻረከት አንሳት ዲብ ወራታት ሐርስ ሕፍዝ እግል ልግባእ፣ ፈዛዐት ወቀይ ሐርስ ዲብ አንሳት እግል ወቀሎት ጅሁዳት ውድየት፣ ክምሰልሁመ መዓወነት ክልኢቱ ለጀሀት ምን ደረጀት ቃኑን አስክ ፈዓልየቱ እግል ልትአከድ ትፋነው። ርኢሰት መሕበር አሰይዳ ተኽአ ተስፋ ሚካኤል እት ለአስመዐተ ከሊመት፣ ዶር አንሳት ዲብ ናይ ሕበር መጋብሀት ዐማር አተረዶት ኦሮት ምንላ ዐባዪ አህዳፍ መሕበር ክምቱ እንዳ ወደሐት፣ ምስል ውዛረት ሐርስ ለጸንሐት ዕላቀት እንደ ተረደት ፈዓልየት ለፈግር በራምጅ እግል አስበቆት እግል ልሸቀ ዲቡ ክም ተአከደት። ወዚር አረፋይነ በርሄ እብ ጀህቱ፣ እሊ ወጠንያይ ወዕላ ምስል መሕበር አንሳት ልትሸቀ ለጸንሐ በራምጅ ሕበር፣ እስክ ደረጀት ድጌ እንደ ደራ ዝያድ ቅወት ለለህይብ ሰበት ቱ፣ ናይ ሕበር ልጅነት እንደ ቄመት ፈዓልየት ለፈግረ በራምጅ መታብዐት ወጂበት ወጌማም እግል ልግባእ ዲቡ ክም ተሐበረ። ዲብለ መናሰበት ዲብ ወሱክ ደራይብ ፈርያት ሐርስ ለረከዘ ክምሰልሁመ፣ እብ ውዛረት ድፋዕ ለቀርበ ሐዲስ አትሓያስ ለገብአ ዲቡ ካኑን እግል ዕፌ ቀርበ። ለእብ ጅንሱ ናይ ሰልፍ ላቱ ወጠንያይ ወዕላ ምን ኩሉ ለአቅሊም ለትፋገረው ውቁላም መስኡሊን ወአንፋር ውዛረት ሐርስ ወመሕበር ወጠን አንሳት ወወካይል መሕበር ተጃረት ሐርስ አንሳት ኤረትርያ ወመሽተርከት ክምሰልሁመ ወካይል ሰብ መሰል ሰኔት ላቶም ሐረስቶት ለሐድረው ዲቡ ዝያድ 180 ነፈር ሻረከው። እት እቅሊም ምግብ ተርጀመት ወዶር ውርስ ዓዳት እግል አስበቆት ለሰዴ፣ እብ መዓወነት እዳረት እቅሊም ምግብ ወመፈወድየት ዓዳት ወርያደት ለትነዘመ መሕበር ጎማት እት ዮም 7 ኖቨምበር ዲብ አስመረ ገብአ። መፈወድ ዓዳት ወርያደት ሰፊር ዘመደ ተክለ እተ አስመዐ ከሊመት፣ እሊ ለሸብህ መሕበር ጎማት እት አቃሊም ክምሰል ገብአ ወለተአትናይት ፍገሪት ክምሰል ትረከበት ምኑ እንደ አሸረ፣ ለሀደፍ ለኢትበርበረ ዕቁር ውርስ ዓዳትና እግል አትአመሮት ወሕፍዘቱ ክምቱ ወደሐ። አንፋር መፈወድየት ዓዳት ወርያደት ዶክተር ጸጋይ መዲን ወሰይድ ሙዓዝ ሱሌማን፣ ዲብ ሕፍዘት አሳር ወእግል ሕፍዘቶም እግል ልግበእ ለወጅቡ ሽቁል ክምሰልሁመ ፈሀም ውርስ ዓዳት ወተርጀመቱ ለረከዘ ክቱብ ህድግ ገብአ ዲቡ። ዲብ አሳርነ ጀረ ለሀለ ደማር ቀሊል ክምሰል ኢኮን ለሸርሐው ለመሻርከት፣ አሳስ ናይ ኩሉ ፈዛዐት ሰበት ቱ፣ ለመሓደራት ዲብ ኩለን አቃሊም እግል ትትከሬ፣ ናይ አቃሊም መትሐፍ እግል ልዳሌ፣ ሕፍዝ ወአሳር ዓዳት ዶሩ እንዴ ትረአ፣ ሕስር ውቅል እግል ልትሀየቡ ትፋነው። ሓክም እቅሊም ምግብ አሰይድ ፍስሃዬ ሀይሌ፣ እት አህምየት መሕበር ጎማት እንዴ ሸርሐ፣ ለነዘመው ጀሃት ሐምዴሁ ቀደማ። ዲብ ደንጎበ ሻምፒዮን አፍሪቀ ሰነት 2024 ላቱ ፈሪቅ ወጠን ብድር ዐጀላት እብ ስሜት እዳረት ጀዋእዝ ተሀየባ። ዲብ ሙዲርየት ድባርዋ እበ ዐለት ከረም ቅዝር ዲብ ደረጀት ሰኔት ለበጽሐ እተይ ምን ዝላም ቀይም እብ ኬዋ ልትከምከም ሀላ። ለሽቁል ኬዋ እብ መሻረከት ደረሰ፣ አንፋር ቅዋት ድፋዕ ወሸባብ ሸቃለ ልትሸቀ ክምሰል ሀላ፣ በዐል መቅደረት ሐርስ ዲብለ ሙዲርየት አሰይድ ብድህና ዑቅባይ ሐበረ። እብ አሳስ እሊ ምን 25 ኦክቶበር አስክ 7 ኖቨምበር ዲብ እዳረት ደዋይሕ አተከ ዐዲ ብዝሓንስ፣ ተረእምኒ፣ መረብ፣ ገዛ ላምዛ፣ ዐዲ ገዳ፣ ዐዲ ሎጎ፣ ገርጠጢ፣ ዐዲ ቀ፣ ተኩላ ወክሳድ ዳዕሮ ፋይሕ አራዲ ሐርስ ክምሰል ተዐጨደ እሙር ሀላ። ዮም ዓመት ዲብለ ሙዲርየት ምን ለተሐረሰ 13605 ሄክታር፣ 16926 ሄክታር አካል፣ 5940 ሄክታር ቅርጡጥ፣ 350 ሄክታር ሄኒ አዝረት ዜድ ዘርአ ዲቡ። ዲብ ደቀምሐረ ዶር ተናዚም ጀብሀት ሸዕብየት እግል ዲሞቅራጥየት ወዐዳለት እግል ልተረድ ለአመመ ህድግ እት ዮም 11 ኖቨምበር ገብአ። ሰክረተረት ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ግብለት አሰይደ አመተ ንጉሰ እግል ወካይል ሸዕብ፣ መስኡሊን ሐሽመት ወብዕዳም ጀሃት እተ ለወዴቱ ሰሚናር፣ ሕድረት ሓለት ደውለት ወመትቀዳም በርናምጅ ዐማር እበ ለከስስ ተውዴሕ ፋይሕ ቀደመት። ዲብለ መናሰበት መሻርከት ዲብ ከደማት መዋሰላት ወቀረቦት ሕርያን ጣቀት ቤት ለሀላ መሕገዝ እግል ሐል እግል ልርከብ ትፋነው። እሊ ክእነ ዲብ እንቱ፣ መስኡሊን ቀድያት ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ግብለት ሰይድ እድሪስ ዐሊ፣ እግል መደኒን ሸቃለ ሕኩመት ወመስኡሊን አፍረዓት ጀብሀት ሸዕብየት እትለ ሕድ ለሸብህ ሰሚናር ክምሰል ገብአ ወኪል ኤሪና ሐበረ። ፈርዕ መራቀበት ከደማት እቅሊም ጋሽ በርከ፣ ፈዛዐት ሙጅተማዕ ዲብ ደሐን ድዋር ነብረ ወመትነፍዖቱ ድድ ባልዒን እግል ዓብዮት እበ ለወድዮ ለሀላ ጅህድ፣ ዲብ ሙዲርየት ሀይኮተ ዲብ እዳረት ሽፍር ጠቢዐት ለረከዘ መሓደራት ነዘመ። ዲብለ እት 12 እዳረት ደዋይሕ ለትፋገረው ወካይል ሐረስቶት ወሙደራእ እዳረት ደዋይሕ ለተሀየበ መሓደራት፣ መስኡል ውሕደት መራቀበት ርዝቅ ጠቢዐት አሰይድ ሐጎስ ጊላይ፣ እብ ሰበብ እብ ኢንዛም መትነፍዖት ዲብ ርዝቅ ጠቢዐት ደማር ጀረር ክምሰል ሀላ፣ እብ ሰበብ እሊ ህዬ ዲብ አዳም ወአንዋይ መሻክል ለከልቅ አስባብ ልትረአ ክምሰል ሀላ እንዴ አሸረ፣ ለመሓደራት ዲብ መትነፍዖት ርዝቅ ጠቢዐት ለጸንሐ ንቁስ እግል ልትሓየስ ለአመመ ክምቱ ተሐበረ። በዐል መቅደረት መራቀበት ሽፍር ጠቢዐት ሻብ ፍስሃ ዘርአብሩክ እብ ጀህቱ፣ እብ አምር ልግባእ ወእብ ኢአምር ርዝቅ ጠቢዐት ለደምር፣ ጽበጥ ትርበት ለለአድዕፍ፣ ክምሰልሁመ ዲብ አዳም ወንዋይ መሻክል ዓፍየት ለለአተለ ሓለት ዲብ ጀረ ክምሰል ጸንሐ እንዴ ሸርሐ፣ እብ ፍንቱይ ሐረስቶት ወራታት ሐርስ ዲብ ገብእ ዲቡ ድዋራት ለሀላ ርዝቅ ጠቢዐት ዲብ ወግም እግል ለአቱ አትፋቀደ። በዐል መቅደረት በዐል ስልጠት ዕጨይ ወሐይዋን ከደን አሰይድ መሃንሾ ጎይቶም ህዬኒ፣ ሰሪት ዕጨይ ወነድ ድባዕ እብ ደረጀት ውቅል ርዝቅ ዕጨይ ወሐይዋናት ከደን እንዴ አድዐፈ፣ ዲብ አዳም፣ ሐይዋናት ወድዋር ደማር ክም ለአጀረ ክምሰል ሀላ ሰበት ቱ፣ እግል ክርዓቱ ጅህድ ሕበር ሰበት ለአትሐዘ መሻርከት መሓደራት ዶሮም እግል ልቀድሞ ህዬ ትፋና። ሕፍዘት ርዝቅ ጠቢዐት እግል ሕዱድ ክፋል ሙጅተማዕ ወጀሃት ሕኩመት ሌጠ ለልተረክ ወራት ክምሰል ኢኮን ሐበረ። ሙዲር ሙዲርየት ሀይኮተ አሰይድ ሼክ-አዲን ሳልሕ፣ መስኡልየት ኢራፍዕ አፍዓል ርዝቅ ጠቢዐት ለለአሰርቶ እግል ሰይሖት ለገብእ ወራታት ወመራቀበት ዶር ሙደራእ ደዋይሕ እግል ትትወቀል አትፋቀደ። መክተብ ተዕሊም ሙዲርየት ሻምበቆ፣ ዲብለ ሙዲርየት ለትወዘዐው ሐዳይስ ሙደርሲን፣ ዲብ አምዕላይ ወራታቶም ለሰድዮም ተእሂል ሀበ። መስኡል ከደማት ተዕሊም ዲብለ ሙዲርየት መምህር መሓሪ ተሾመ፣ ለተእሂል ክፋል ናይለ በቃዐት ሙደርሲን እንዴ ትወቀለ፣ ወራታት ደሪስ ወአድረሶት ለልትሓየስ እቡ መጃላት እግል ክልቀት ለአመመ ክምቱ ሐበረ። መምህር መሓሪ እንደ አትላ፣ ሙደርሲን ለረፍዖ መስኡልየት እንደ ፈህመው፣ እት ረአስለ እብ ገበይ ንዝመት ለልትሀየብ ሴድያይ ተእሂል አርወሐቶም እግል ልጠውሮ ወልጅሀዶ፣ ምን ሰብ ተጃርብ ሙደርሲን ተጃርብ እንደ ነስአው እብ ንሻጥ እግል ልሽቀው ተሐሰበ። ዲብ ዐሰብ ፈሀም ቃኑን እግል አስበቆት ለአመመ አትፋዝዖት እግል ደረሰ ምግባይት ወካልኣይት ደረጀት ገብአ። መስኡል ዳፍዐት ጀራይም እቅሊም ግብለት በሐር ቀየሕ ሜጀር ክብሮም ነገደ፣ ሀደፍ ወልእከት ፖሊስ እበ ለከስስ ተውዴሕ ሐቆለ ቀደመ። ዲብ ቃኑናይ ተርጀመት ጀሪመት፣ መስኡልየት ፖሊስ ዲብ ዳፍዖት ጀራይም ክምሰልሁመ፣ ሐዞት ወመዓወነት ደረሰ ምስል ፖሊስ ለረከዘ መሓደራት ሀበ። ሜጀር ክብሮም ህግያሁ እንደ አትላ፣ ዲብ ሰልፋይ ስዕ ወርሕ ናይለ ሰነት ጎነ፣ እብ ደረጀት እቅሊም 65 ጀሪመት ወ149 ዐገብ ክምሰል ሰጀለ እንደ ሐበረ፣ ለለአስፍ ዛህረት ምንመ ኢሀለ፣ ሰላም ወመስኩበት ሙጅተመዕ ሐቴ ጀሀት ሌጠ ኢልትተረክ ወፈዛዐት ወመሻረከት ናይ ክሉ መዋጥን ለጠልብ ክምሰል ተ አፍሀመ። ቃይድ ፖሊስ ትራፊክ ሜጀር ሀብቴ ገብሩ እብ ጀህቱ፣ እብ አሳስ አዋጅ ትራፊክ ጽርግያ ዕልብ 154 ሰነት 2006 ቃኑን እግል ኢልትከየድ ወብቆት መካይን እግል ኢትሳድፍ ለሸቀ ቃኑን እግል ለከይደው ሄኒ አኪደት እንደ ገብአ እግሉ፣ ቀራመት ለቀርር ክምሰልቱ እንደ አሸረ፣ ዲብ አርወሐት ወሙምተለካት ደማር ክቡድ ለጀረ ብቆት ትራፊክ እግል ዳፍዖት ወአንቀሶት ዶር ደረሰ እግል ልትወቀል አትፋቀደ። ዲብ ደንጎበ፣ ደረሰ ዲብ ቃኑን ለቦም ፈሀም እግል ልዕቤ፣ እግል ደሐን አውለውየት እንደ ሀበው እግል ልሽቀው ወሻይር ትራፊክ እብ ፈዛዐት እግል ልትነፈዖ እቡ አትፋቀደ። ሓይሳም ወሓይሳት መተቅብለትና ለአስክ ለታብዐኩም አክባር ቀበት ዐድ ቱ፣ ዲብ አክባር ካርጅ እግል ንሕለፍ። አሜሪካ ስርጉል እንደ ትቤ ለሸርሐቱ ጀርቤ ሰዋሪክ መዐደይ ሕዱድ ክምሰል ወዴት ዔማታት አክባር እግል ሰብ መዝ ዐስከርየት ናይለ ዐድ እንደ ዘክረያ ሸርሐያ። እሊ እተ ምን ውላየት ካሊፎርንያ ለልትረከብ መርከዝ ቅዋት ጀው ለትፌተተ ሳሩክ፣ ሐድ 6800 ኪሎ ሜትር ሐቆ ለጌሰ እት ምሒጥ ሃድእ ክምሰል ለትፈንጠረ ተሐበረ። ለሳሩክ እት ሐቴ ኢነት ለትፈናተ ሀደፍ እግል ልዝበጥ ክምሰል ቀድር ሰብ ሰልጠት ቅዋት ጀው አሜሪካ ሸርሐው። ለሀደፍ ክፋል ናይላ ርቱብ ወራታት ክምሰልቱ ለሸርሐው ለሰብ መዝ፣ መቅደረት ዐስከርየት ዐዶም እግል አድመኖት አህምየት ዛይደት ክምሰል ቡ አፍሀመው። ለምስዳር እት ብዕዳት ድወል ለአመመት ልእከት ክምሰል አለቡ ልትሸረሕ ምንመ ሀለ፣ ጅግራ ተጠውር አስላሕ ለለአሸፍግ ክምሰልቱ ምኤምረት ዐስከርየት ወግሞም ለሀይቦ። አሜሪካ ወሩስያ እት ሰነት 1987 እግል አፍረዮት ምግባይ መሳፈት ለመንዕ ለፈረመያ እተ እትፋቅየት፣ እት ሰነት 2019 ሐቆ ለበጥረት ክልኢተን ለድወል ለተጠወሮት ዘመናይ አስላሕ ዲቡ ክምሰል አተያቱ ለልትሐበር። ሕኩመት ብሪጣንያ አፍራድ ሩስያ ወሱክ መንዕ ክምሰል ቀረረት ሸርሐ። ለመንዕ ለገአተን መአሰሳት መርከዘን እት ሩስያ፣ ቻይና፣ ቱርክያ ወካዛኪስታን ክምሰልቱ ለሸርሐት ውዛረት ካርጅየት ብሪጣንያ፣ እግል ጄሽ ሩስያ አላት ዐስከርየት እት ወጀዶት እደ ክምሰል ዐለ እለንቱ ለልትሸከያ። ለምስዳር አተላላይ ናይላ ድወል ምውዳቅ ጸሓይ እት ረአስ ዐዳ ወድያሁ ለህለያ ጻቢት ክምሰልቱ ለሸርሐት ሕኩመት ሩስያ፣ ረድ ፍዕል ድቁብ ክምሰል ተህይብ እቱ ሕብርት ህሌት። ሕኩመት ሩስያ እተ ለሐልፈ ወርሕ ጁን እት መአሰሳት ወአፍራድ ብሪጣንያ ናይ ረድ ፍዕል መንዕ ክምሰል ቀረረት ለልትዘከር ቱ። ብሪጣንያ እት ቀድየት ሸፍ ዩክሬን ትተበዕ ለህሌት ሲያሰት እንደ አብጠረት፣ ለሐርብ እብ ገበይ ሰላም እግል ለአክትም ጅህድ እግል ቲዴ ሕኩመት ሩስያ እብ ትሉሉይ ዲብ ትትላከ ጻንሐት ተ። ጅምሁርየት ቻይና ወማሌዥያ እት መጃላት እቅትሳድ ወትጃረት ሸራከተን እግል አደቀቦት ለለአተቅድር እትፋቅ ፈረመያ። ለእትፋቅ ለትበጽሐ እት ቻይና ዝያረት ሰጅል ለአስመና ረኢስ ውዘራእ ማሌዥያ አንዋር እብራሂም እት ዮም 7 ኖቨምበር ምስል ረኢስ ሺ ጂንፒንግ እት መዲነት ቤጂንግ እተ ለወደዩ ህድግ ቱ። እት ጠወሮት ዕላቀት ትጃረት ወእቅትሳድ ሌጠ እንዴ ኢገብእ፣ እት አድመኖት መስኩበት መንጠቀት ክምሰል ልትዓወና ለሸርሐ ቻይና ወማሌዥያ፣ እብ ሰበብ በሐር ግብለታይ ቻይና ለትከለቀ ፍንጌር እብ ህድግ እግል ለአክትም ክምሰል ልጅህደ ህዬ አትአመረያ። እግል ሲያሰት ሐቴ ቻይና ለበ መባጥር ለወድሐት ማሌዥያ፣ እተ ጀዚረት ታይዋን ለገብእ መትአታታይ እብ ደቅብ ክምሰል ተዓርዱ እተ ሙናሰበት ሕብርት ህሌት። ከግድም ሐይሳም ወሐይሳት መታብለትና እግል ሰዓት ለህለ አኽባር ቀበት ዐድ ወኻርጅ ዲብላ ትማም ህሌና። መታብዐትኩም ዲብ ሐምድ አርእስ አኽባር እንዴ ቀረእኩ እግል እሳረሕ ምንኩም። ዲብ እቅሊም ምግብ መሻረከት አዋልድ አንሳት ዲብ ዐማር ሐርስ ለከስስ ወዕላ ገብአ። ዲብ ሙዲርየት ድባርዋ እተይ እብ ኬዋ ልትከምከም ሀላ። ዲብ ሙዲርየት ሀይኮታ መሓደራት ሽፍር ጠቢዐት ነዘመ። አሜሪካ ጀርበ ሰዋሪክ መዐደይ ሕዱድ ክምሰል ወዴት ተሐበረ። ሕኩመት ብሪጣንያ ዲብ መአሰሳት ወአፍራድ ሩስያ ወሱክ መንዕ ክምሰል ቀረረት ትሸረሐ። ቻይና ወማሌዥያ እት መጃላት እቅትሳድ ወትጃረት እትፋቅ ሸራከት ፈረመ። ደሐን አምስ።